my way outside and yari ne ti chan sangge re nga ne pe she go sato le pe so ze lan dui shi re ဒီကနကနလာတာလာရင်ဟုတ်တယ်ကြီးကြီးမေမမရာဒီရောမျက်စိပြီးတော့မကြမကြလာလေလေအော်စရာလေမမလေဒီမာရီမင်းဆိုရယ်မိမ့်မာလေမမလေးကိုတမင်းစိန်ခေါ်နေတာစဉ်းစားကြည့်လေသူကစိန်ခေါ်နေတာမဟုတ်ဘူးဆိုရင်တထဲလေးလှဲပေါ်မှာအခန့်တင်လာပြီဘာမှတထဲလေးကိုသွားကြုံနေကြအကြောင်းမရှိဘူး ရှေ့ဖူးလေးသုံးမွေးထိုးကျွမ်းကျင်သွားတဲ့အခါဒေါ်တော်မြတ်ကိုချုပ်နဲ့တထင်းထိုးပေးရမယ်နော်ဆောင်းရသည်လည်းရောက်လာပြီဆိုတော့ချမ်းလာတော့မှလေအချမ်းတန်ကိုကောက်ဝဲနိုင်တာပေါ့ရှေ့ဖူးလေးရဲ့အော်ချုပ်နဲ့ကြီးထိုးပေးမှလားအေးပေါ့လေဒေါ်တော်မြတ်အသက်ကြီးလာပြီဆိုတော့ဒေါ်တော်မြတ်ကိုချုပ်နဲ့ကြီးထိုးပေးမှပေါ့နော်ချုပ်နဲ့ကြီးတော့ဒေါ်တော်မြတ်လည်းရွေးတာပေါ့ရှေ့ဖူးလေးရဲ့ရှေ့ဦးလေးကချစ်ဖို့ကောင်းလိုက်တာအမေအမေရှေ့ဦးလေးကလေသူ့သုံးမွေးထိုးတာတော့သူ့ကိုကြွားနေတာဆီယမ်မရဲ့တထင်းလေဒါရှေ့ဦးလေးကိုယ်တိုင်ထိုးထားတာလေကိုညီမလေးကတော်လိုက်တာဟမ်ဆရာမတော့မထူတော့လို့ပြောရလားဒါဆိုရှေ့ဖူးလေးလည်းဆရာမတို့တော်အောင်လို့စူးစမ်းပြီးလေ့ကျင့်ပဝင်ခဲ့ပါဆီယမ်မလေးမအိတ်ခင်နွားနုပူပူလေးတောက်လိုက်အောင်နော်ဟုတ်ကဲ့တော်များကျေးဇူးတင်ပါတယ်အွန်းဆီယမ်မလေးကိုလေတော်တော်များသတိပေးစရာတခုရှိလို့ဟိုဒါပေမဲ့တော်တော်များပြောမယ့်စကားတွေကိုတထေးလေးကိုပြန်မပြောပါဘူးလို့ဆီယမ်မလေးဂရိပေးရမယ်။ဟုတ်ကဲ့ဂရိပေးပါရယ်။ဘာများပါလဲ။ဟုတ်ဟိုလေတော်တော်များကတော့ဆီယမ်မလေးကိုတထေးလေးနဲ့တိတ်ပြီးရင်းနေမနေစေချင်ဘူး။မာရီကလည်းဒေါက်တာများတို့တထေးလေးနဲ့ရင်းနေမနေချင်ပါဘူး။ဟိုဒေါက်တာများကိုစိတ်မဆိုးပါနဲ့ဆီယမ်မလေးရယ်။ဟိုဒေါက်တာများကလေဆီယမ်မလေးအတွက်စေတနာနဲ့သတိပေးတာပါရပါတယ်ဘာလဲဒေါက်တာမြတ်ကမာရီကိုတတိလေးရဲ့ဇနီးဟောင်းတတိထားဖို့ပြောချင်တာမလားဟဲ့
Siamalia, tadi ni yang seni hang tini deh. Belum dia leh. Si dia lupa pel lupa ke apa? Kene desain noi nampak doraya iman dia muda mia. Tadi ni yang seni hang lah. Oh, dalam ni, air jangan nampak tapi. Tamam, dia je nak bawa siapa malih ye? Siapa malih dah? Tadi buri ane ni mana? Drama tuan ramen, oh? Oh, nak tak kuah? Tetapi, sebuliye siapa lidia bawa, sejeng dua orang. Tetapi kalau ti dua biro, tuh ni aw, cici sekarangnya siapa cari? Ayo sekarangnya siapa pinau tu ni ma? Tetapi kalau wa, saya ini aw ni, jauh dia jauh dua ni. Tetapi kalau jauh dua biro nak bayi ma, tetapi ya. Jangan yang dulu. Tadi ni yang lewat dia. Bobi lo tu salah ni. Bobi lo sih tu salah ni. Tadi ni yang ni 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 ni. Si puli ni si amali dia. Pasang mana tahu. Di sini noi mana ni naik me. Tiap bi tiap tak tua jari. Tadi ni yang ni apa tak tua ni so. Who ain't him with me, y'all? But do it. But do it. But do it, I don't mean it, Eddie.那么少，那更少。为上天的美满，干我！师傅嘞。 不都来啥呢嘞？学不了，都会出这难念的喏。嗯，先买一样呀，第二个得没不了啦。得听那个着啊，学不了，我们得没有啦。 对不对？
ဒီနေ့ဆရာမကိုဆက်ညော်လို့ပြီလားကြာပါအောင်ညီမလေးထိုးရတဲ့လေရလေးကြည့်အောင်ခုညီမလေးရခဲ့တော့တာပဲဟမ်ရှူလေးကဆရာမကိုချီးကျူးစကားပြောစေချင်တာလားအကိုကလည်းပြောချင်ပါလေရှူလေးဆရာမပုံစံအခုချီချူစကားပြောမအောင်လက်ခံနေတဲ့ပုံစံပဲလောကကြီးမှာချီချူစကားပြောခံရတာမတိုက်တဲ့လူရဲ့လူကမရှိပါဘူးရှူလေးကိုအခုလိုမျိုးသုံးမွေးထိုးထားအောင်သင်ပေးရတော့ဆရာမကျွန်တော်ကလေးစားမိပါတယ်ဆရာမလည်းတကယ်ကိုထက်မြက်တဲ့မိန်းကလေးတယောက်ဟုတ်ကဲ့ကျေးဇူးတင်ပါတယ်စဉ်းစားကြည့်ပါဦးမမလေးရယ်သူကြည့်ရတာတထေးလေးစိတ်ဝင်စားအောင်လို့တမင်တကာလှုပ်ပြနေတဲ့ပုံပဲလှုပ်စမ်းပါစေအကုံမနှုတ်နေရစပြီအခုနောက်မှနေနိုင်အောင်လို့ဆိုကြည့်ရသေးတာပေါ့ကခွင့်ရတော့နော်ကထောင်းမော်ကြီးဝင်လာခဲ့အမလေးအမလေးကျွန်တော်ခေါ်ရဲဆိုလို့ဗာမြခိုင်းကြရှိလို့လေဝင်ခဲ့ပါဆီယမနီစစောအိမ်နော်တကြနေမကောင်းဖြစ်နေပါအောင်မယ်ဟုတ်ကဲ့ပါတော်တော်များရဲ့မာရီလည်းခဏနေအိတ်တော့မှာပါအော်ဆီယမနီညနေတကောင်ฉันเนี่ยออดันเนี่ยไปจ้ายเองถ้าไม่จีเนี่ยเนาะอทุทะเพียงดีโลญาญ้อมมาป่อทุโทเนี่ยบ่าวบอกจินน่ะแหละมายน้ําไม่เลยเสียมาเลยติแลบ่ามาไม่ทุบ่าวเลยရှင်อ๋อทุโทเนี่ยขึ้นอยู่เนาะทุโทเนี่ยตั้วออกมั้ยတို့ရမြပဆိုင်လေးပါလားတို့တို့မြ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 
Sui pulia, benya tu apa le? ตะเทลิไม่ใช่อยู่เสียมาเลยตะเทลิไม่ใช่ว่ะเลยคุณน่ะไปพิ้นท่าบ่มาเลยด้วยไรเด้มองเตยอยู่เสียมาเลยตะเทลิไม่ใช่อยู่เนี่ยเนี่ยเซลมาคว่ซิกันวินเสียชื่อโหลสู้อยู่ไซส์เดียวจนไลฟ์ปูไข่ไล่ตาอะกูได้ที่ไซส์เสียเปลี่ยนมาดูตะเทลิโหสร้างเนี่ยเนี่ยดูดิแกๆถ้าซะโหลสิเนี่ยช่วยปูเลยโอ้เซลไลฟ์ปูจ๋าเลยแกอย่ามามามา จอดมาเลยฮะงาสิอาลุเพชรนี่ดิโหช่วยผู้เลยเตยว้าอยู่ล่ะไม่เตยหูเนาะมาตอลุช่วยผู้เลยเตยว้าบ่รู้ลงเลยมะมานี่เตยบ่ละเอ้าบ่แห่งาตั่วด้าซะตะกูชินตัวอ่ะบ่ ตะเทลิตะเทลิชุบูเล่ก็เก็บเอาตะเทลิชุบูเล่ก็ไม่เป็นหรอกชุบูเล่เล่ก้าบ่ปิ๊กจ๋าตลอดเวลาบ่เนี่ยตูฮะเอาล่ะโอเคชินพยาชุบูเล่อเมียนซ้องเปลี่ยนกองลาบาสิชุบูเล่โหชินพยาเนี่ยตะโกดอนน่ะสอกๆดอนมาชินพยาเฮ็ดไซน์น่ะเนี่ยชุบูเล่โหพยามาอายุปิ๊กสู้ไม่ตองไปหรอกล่ะ ชุบูเล่ไม่ฉิบูล่ะอะโลပြောให้ดาเลยมาจี้จ้องเลยชุบูเล่โหฉิดตาบ่ไทม์แม้ตะเทลิเดียวลงชื่อเนี่ยแหละตะเทลิอ่ะชุบูเล่บลาโหฉิดเลยสรอกมาจี้โหเลยติเนี่ยแหละชุบูเล่อเมียนซ้องตัดตาลาวลงกูตาไปเลยมั้ยลูกงาโหยงจี้ดันเนี่ยปิ้วไปตั้วเลยแหละไม่รู้ตู้ญัดเนี่ยเนี่ยไม่ต่วยมีหรอกท้องสั่นไทม์แม้นี่มาบ่ตู้ตังเงินชื่อเนี่ยต่อได้ตั้วไปอย่าตั้วตอกเนี่ยนี่มาบ่ฮ่า เทเลชิบูเล่ดีอะไรล่ะเทเลยังไม่กล้าจังหวะสีก็ยังต้องมาเพียบเลยท่านเนี่ยชิบูเล่ก็ไม่รู้เลยกล้ามาเปลี่ยนจ่าเลยดีดีโลบ้าเทเลจะมาชิบูเล่ตอบบุญนอนหนวดตอบบุญหรอชิบูเล่อาการเดิมมันไม่ใช่หรอจะมาอะไรเนี่ยอาจจะทำให้ชิบูเล่ตัวช้าหรอชิบูเล่เสียมาตัวอะไรน่ากลัวตีไล่เลย
妈，你们，这个阿表没看来。啊，没有，这几天我当什么？ 没有，谁来妈妈老爹的见牛变马路？没有，他看我不像几个。我没见那家，不都是高脚丫的。妈，你等妈妈在这里，谁不来哭了皮啊？妈，你想怎么？你龙还没递给吧？哭那他妈别妈妈递给了吧？哭皮别的呀，等我那哭出来，妈妈没完。 哪里搞的了没有？太麻烦了。啊，没有相机片子。这天里，妈的监控来开别子呢？来呢，那个。妈的来开别子，这天里，媳妇里有来表，就是啥小别子了吧？表，妈的监控录片开来的，妈的什么刚片录了吧？ 爸，妈，你呀，过年就是员工来管没？好了，好办嘞，都是明天早早员工多加麻烦。那你哥哥不忙嘞？这天里啊，学部里的亲友上几年班嘞，我这样啊，这天里啊，为啥的变什么？明天早早不到，多麻烦。 这是也得查实哦，啊，除了片，这天里也别是也没讲样得查实。好个，收麦了，罗米。等哪，一点来着。好个，妈妈嘞。妈妈嘞，我回一点嘞，别打我嘞。妈妈嘞呀，这天里呢，讲我来打妈嘞。 吴姐啊，包家没？这一门家的有你妈妈的，所以喜欢的。哦，不老会批评，你们家老婆搞哪包？吴姐啊，哎，咱可没包，所以你咱们老老的。妈妈的，他们是阿妈的，是么啦的？都俺们一直老的呀，别哩。我说，哎呀，老奴妈不好听，都上你，咱可没包回去没？他来吧，所有都别端的没。 不要多加嘞，都是他多加的，小马丽。马丽有把路没上加嘞，小他都没钱嘞，所以路把的。怎么？先别多么路嘞。哦，这罗面马来的，这是的，谁马都问的，小马丽。好啦，我阿叔马丽有来不让来破皮吧啦。来看小马丽。什么地啊？
ชิบุลีอ่ะยะท้าออกมาสิบาเลยเสี่ยมาวะมันเตะโหลเลยกูเอ้ยคายโหลเว้ยเอ้ยอาถาเราจ๋าโหลไล่มะล่ะนี่มาป่อเส้นหมูบาเนี่ยกูเอ้ยอะซอว่าชิบุลีโหลซ่อชะไปมาวะ ခလားလေးဆက်ပါလေရထားမတကြရအောင်လေကိုရထားကမထွက်သေးပါဘူးထွက်ခံနေမှတက်လေကြပါလေရှင်ဘူးလေးကရထားပေါ်မှာမဟုတ်လားအကူရဲ့အစောတော့ရှင်ဘူးလေးပြင်းနာမှာရှိနေမှာဖြစ်မှာပေါ့ဒါကအကူရဲ့ရထားကိုတကြရအောင် သွားတော့နေလဲနော်အခုဘေးမှာလိုက်ခဲ့မယ်ဒုက္ခဟာသွားပြီဘာဖြစ်လို့လဲမြေခွာကျွတ်သွားတာဆီယမလေးရဲ့ရှေ့ဆက်သွားရင်သူခွာတွေကျင်းကုန်မှာသူကကြွကြွချင်းရိုက်မရတာဆီယမလေးဒုက္ခပဲ นี่เนี่ยเลี้ยงไปบ่ล่ะเอ๋ฮะควายให้กูตัวดิมาเยรี่นี่ตั้งนี่แล้วมาป่าล่ะกูแล้วป่ามล่ะกูทุกข์เว้ยอ่ะบ่รู้แล้วอ่ะมะเลยจนบ่รู้แล้วอ่ะมันตีออกใช่มั้ยบ่รู้ซะได้ยูมล่ะแหละโหจนบ่มีเลยล่ะว่ะใช่มั้ยเลี้ยงอ่ะ เฮ้ยเนี่ยมาพี่โหลเลยเปียอ๋อเนี่ยขวาจั่วว่ะกูเลยอ๋อเจ้ามะลิบาพี่โหลเลยกูไส้ซะเนี่ยไปไล่ตัวไล่ตัวมั้ยอ๋อเพี้ยป่ะมะล่ะเจ้ามะลิยะบ่ได้ ไปเปิดจนเลยท่านเนี่ยมาเย็บไปตามมาเลยมารียางกงตั้วจินโลอ่ะบูดาเราไล่ผู้ไปบ่เนาะยางกงยางกงมาตั้วลงบ่เลยอะเลล่ะตะเทเลยจะมาซื้อหงตัดโลเลยอ่ะมารีตั้วจิไปจินโล เงี้ยลิมาเว้ยบ่เนาะเดี๋ยวท้าพี่มาซื้อโลบ่โอเคมาริเดี๋ยวท้าซอมเนี่ยเสี่ยมาเลยเนี่ยบ่มาล่ะดิเนี่ยบ่เนาะเสี่ยมามาเราเนี่ยดูเลยตะทีเลยเนี่ยเนี่ยไม่มีโลเนี่ยไม่อยากลาล่ะไม่ติดอูไส้ปู่ว่าเนี่ยตะทีเลยเสี่ยมานี่ไม่กล้าขึ้นเลยสิโดเนี่ยเตชะคิ้วใส่ท้าไล่ไปมั้ย ဘလို့ဖြစ်တာလဲဒရောများတို့ကဆ iam မလာတော့ထင်လို့ဒရောများရဲ့ဒရောများတို့ကမာရီမဆောင်ကြတာမာရီမှာဖြင့်ပြူးရဲ့လဲလေးနဲ့လိုက်လာခဲ့ရတာအကြီးလှဲရလဲပြက်နေသေးရဲ့လမ်းမှာနှမဆုံတော့မှီလောက်တယ်စင်မကောင်းဖြစ်ပါနဲ့ဆ iam မရဲ့ဟိုရှေးဖူးလေးကိုလေမမလေးစောက်ကလေးရအောင်တထီးလေးတော့ပါခီးဆိုင်မှာပါဟုတ်ဒါနဲ့မိတ်ဆက်ပေးရအောင်မယ်ဒါကိုဆိုင်စံနဲ့ဒုက္ခရဲ့မွေချမ်းပိုင်ရှ
ถ้าโดนมีอะไรคุณบอกก็เลยอุจิยังถ้าแต่น้าเลยโอเคอารมณ์ดีอะไรวันตาบาร์เลยท่านนี่มาอยู่จุดนี้เปลี่ยนอะไรบ้างไหมใช่บาร์เลยโดนมีอะไรเนี่ยไปไล่เปลี่ยนอะไรบ้างไหมนั่นมันสูตรตะกุดกายพี่นี่บ้างไหม แล้วน้องก็เบียร์สีเอ็นเอ็มมาโอเคอุจิยาเซม่าจะงงบารุเล่นตัวอะไรเสียท่าทั่วตัวมาเสียมาเลียยาวแล้วกัดตีดีรวยตัวเลยฮู้ล่ะเซม่าตั้งนานแล้วเนาะ Mon yon n'aime